ܫܪܚ ܬܡܡܬܐ ܕܕܪܫܐ ܥܒܝܪܐ. ܐܡܪܢ ܫܩܠ ܠܢ ܬܘܩܠܬܐ، ܗܝ ܡܬܦܪܫܢܬܐ، ܪܒ ܡܢܫܘܝ ܣܝܦܪ. ܡܚܫܒܚ ܠܗ ܩܕܡܝܐ ܕܐܟܝ ܬܘܩܠܬܐ، ܫܪܐ ܠܢ، ܡܦܠܛܚ ܠܗ ܥܩܪܐ ܕܝܗ، ܦܠܛ ܠܗ ܣܝܘܡܐ 2 ܘܣܝܘܡܐ 6. ܚܙܚ ܝܕܥܐ ܕܐܝܐ ܣܝܘܡܐ ܝܠܗ، ܐܝܕܢ ܣܘܦܐ ܦܝܫܝ ܣܝܘܡܐ، ܦܠܓܐ ܦܐܫ ܓܠܘܣܐ. ܐܝܡܢ ܐܡܝܪ ܠܢ ܪܒ ܡܢ، ܡܐ ܐܡܝܪ ܠܢ، ܗܘܠ ܐܡܝܪ ܠܢ ܪܒ ܡܢ، ܐܝܕܢ ܐܝܡܢ ܦܢܝܬܐ ܝܠܗ ܣܝܘܡܬܐ. ܐܡܪܚ X ܒܘܫ ܓܘܪܬܐ ܝܢ ܫܘܝ 2، ܫܘܝ ܙܐ ܐܝܬ ܡܢܗ، ܘ X ܙܥܘܪ ܡܢ ܫܘܝ، ܟܐ X ܒܘܫ ܙܥܘܪܬܐ، X ܒܘܫ ܙܥܘܪܬܐ ܡܢ 2، ܘ X ܪܒ ܡܢ ܫܘܝ 6. ܐܝ ܦܢܝܬܐ ܝܠܗ ܫܪܝܐ. ܐܢ ܝܗܒܠ ܠܢ ܐܟܐ ܙܥܘܪ ܡܢ، ܦܚ ܐܡܝܪܐ ܦܢܝܬܐ ܡܬܘܚܒܬܐ ܒܝܢ ܕܐܢܝ ܡܢܝܢ̈ܐ. ܐܝܐ ܝܠܗ ܫܪܝܐ ܡܬܦܪܫܢܬܐ ܡܪܒܥܝܬܐ. X ܡܪܒܥܐ، ܚܕ ܫܩܠܚ ܕܠܐ ܗܘܐ ܫܘܝ ܓܘܗ. X ܡܪܒܥܐ ܒܣܪ 4X ܒܣܪ 5 ܙܥܘܪ ܡܢ ܣܝܦܪ ܝܠܗ ܠܐ؟ ܒܣܪ 5 ܙܥܘܪ ܡܢ ܣܝܦܪ. ܐܦ ܕܐܟܝ ܫܪܚ ܠܗ، ܙܘܠܬ ܫܘܝ ܡܢܗ، ܠܝܬ ܠܢ ܫܘܠܐ، ܗܘ ܪܒ ܡܢ ܙܥܘܪ ܡܢ ܫܘܝ ܡܬܚ ܣܦܩܬܐ. ܗܕܟ ܫܪܝܬܐ ܕܝܗ ܕܐܟܝ ܬܘܩܠܬܐ، ܝܢ B ܡܪܒܥܐ ܒܣܪ 4AC، ܚܙܚ ܟܡܐ ܥܩܪ̈ܐ ܦܠܛܝ ܠܢ. ܐܝܕܢ ܦܝܫܐ X، ܐܟܐ ܡܬܒܢ ܥܘܕܐ ܕܝܗ 5، ܚܕ ܓܠܘܙܐ ܝܠܗ، ܐܝܕܢ ܚܕ ܓܠܘܙܐ، ܚܕ ܣܝܘܡܐ ܦܪܝܫܐ ܝܠܗ. ܐܘ ܒܘܫ ܓܘܪܐ ܝܕܥܐ ܕܐܝܐ، ܐܝܕܢ ܐܘ ܓܠܘܙܐ، ܐܘ ܣܝܘܡܐ. ܐܝ ܓܠܘܙܐ 5، ܣܝܘܡܐ 1، ܦܝܫܠܗ ܓܠܘܙܐ 4، ܗܘܠ ܓܠܘܙܐ 4. ܐܝܕܢ ܥܩܪܐ ܕܐܝ ܬܘܩܠܬܐ ܟܡܐ ܦܝܫܐ؟ X ܦܝܫܐ ܓܠܘܙܐ 1، ܘ X ܦܝܫܐ ܣܝܘܡܐ 5. ܐܢܐ ܥܩܪ̈ܐ ܡܬܒܚ ܠܗܝ ܪܫ ܣܪܢܐ ܕܡܢܝܢ̈ܐ، ܐܘܐ ܓܠܘܙܐ، ܐܘܐ ܣܝܘܡܐ. ܗܘܠ ܗܝܠܢ ܠܝܬ ܫܘܝ، ܐܝܕܢ ܐܝ ܣܦܩܬܐ، ܣܦܩܬܐ. ܐܬܚ. ܝܕܥܐ ܕܝܗ ܣܝܘܡܐ ܝܠܗ، ܐܟܐ ܣܝܘܡܐ، ܐܟܐ ܓܠܘܙܐ، ܐܟܐ ܣܝܘܡܐ. ܐܝܡܢ ܐܡܝܪ ܠܢ ܒܘܫ ܙܥܘܪܐ ܡܢ ܣܝܦܪ، ܒܘܫ ܙܥܘܪܬܐ. ܐܝܕܢ ܐܝܟܐ ܐܝܬ ܓܠܘܙܐ ܡܐܟܐ ܠܐܟܐ. ܐܡܪܚ ܓܠܘܙܐ 1، ܐܟܐ ܒܕ ܐܡܪܚ X، ܐܟܐ ܒܕ ܐܡܪܚ 5. ܠܐ ܡܬܒܚ ܫܘܝ. ܣܒܒ ܠܝܬ ܫܘܝ. ܐܝ ܝܠܗ ܫܪܝܐ ܕܡܬܦܪܫܢܬܐ. ܕܝܗ ܫܩܠܚ، ܗܠ ܐܟܐ ܦܪܩܐ ܝܠܗ ܕܪܫܐ ܚܡܝܫܝܐ، ܐܢ ܐܘܬ ܡܬܦܪܫܢܝܬܐ ܡܪܒܥܝܐ. ܫܩܠܚ ܘܦܪܩܐ ܝܠܗ ܕܪܫܐ ܐܢ ܦܣܘܩܐ ܬܠܝܬܝܐ. ܕܝܗ ܫܪܚ ܦܣܘܩܐ ܪܒܝܥܝܐ ܝܠܗ ܐܬ̈ܐ ܣܚܝ̈ܐ. ܐܬ̈ܐ ܣܚܝ̈ܐ. ܕܪܫܐ ܩܕܡܝܐ ܐܝܬܠܢ ܣܚܝܬܐ. ܣܚܝܬܐ. ܕܐܟܝ ܐܝܬܠܢ، ܝܥܢܝ ܝܠܗ ܗܘܝܠܢ، ܕܐܟܝ ܝܠܗ ܣܚܝܬܐ ܒܝܢ ܟܠ ܝܬܝܪ ܘܒܨܪ ܝܠܗ ܣܚܐ. ܟܠ ܝܬܝܪ ܘܒܨܪ ܝܠܗ ܣܚܐ. ܘܕܐܟܝ ܗܘܝ ܐܣܐ ܕܝܗܝ ܝܠܗ ܡܢܝܢܐ ܣܝܘܡܐ، ܝܥܢܝ F of X، ܐܢ ܗܝ ܫܩܠܚ ܐܬܐ ܣܚܝܬܐ، ܦܝܫܐ X ܐܣ ܕܪܓܐ ܒܘܫ ܓܘܪܐ، مثلا ܕܪܓܐ ܕ5، ܚܪܬܐ X ܐܣ 3، X ܐܣ ܕܪܓܐ ܕ4، ܒܨܪ ܝܬܝܪ X ܒܣ. ܐܝܐ ܦܝܫܐ ܐܬܐ ܣܚܝܬܐ. ܡܢ ܫܝܡܬܢ X3، X2 ܘܗܕܟܐ ܘܡܢܝܢܐ. ܐܢܐ ܝܠܗܝ ܡܐ ܣܚܝܬܐ، ܐܘ ܚܕ ܣܚܐ، ܐܘ ܣܚܐ، ܐܘ ܣܚܐ. ܐܢܐ ܝܠܗܝ ܣܚܝܬܐ. ܕܝܗ ܡܐ ܠܡܪܐ، ܗܘܠ ܡܪܐ، ܕܐܟܝ ܡܬܚܒܚ ܠܗ، ܐܬܐ ܠܢ ܓܘ سؤال، ܡܐ ܝܠܗ ܕܪܓܐ ܕܣܚܝܬܐ؟ ܣܚܝܬܐ ܕܐܟܝ ܡܬܚܒܢ ܕܪܓܐ ܕܝܗ؟ ܐܝܐ ܝܠܗ ܡܢ ܕܪܓܐ ܕ1، ܐܝܐ ܝܠܗ ܡܢ ܕܪܓܐ ܕ4، ܐܝܐ ܝܠܗ ܡܢ ܕܪܓܐ ܕ5. ܐܡܪܚ ܕܪܓܐ ܕܣܚܝܬܐ ܝܠܗ، ܩܕܡܝܐ ܒܐܡܪܢ 5، ܚܪܬܐ ܒܐܡܪܢ 4، ܚܪܬܐ ܒܐܡܪܚ 1. ܐܢܐ ܕܪܓܐ ܕܝܗ، ܝܥܢܝ x ܐܘܣ ܟܡܐ ܝܠܗ؟ ܐܘܣ 5، ܐܘܣ 4، ܐܘܣ 1. ܚܪܬܐ ܕܐܡܪܚ ܐܬܐ ܝܠܗ ܡܢ ܕܪܓܐ ܘܒܘܫ ܓܘܪܐ 5. ܝܥܢܝ ܛܘܦܣܐ ܝܗܒܠܢ f of x ܫܘܝ x ܡܪܒܥܐ ܒܨܪ 6x ܐܘܣ 3 ܝܬܝܪ x ܐܘܣ 7 ܝܬܝܪ 5. 15. ܟܡܐ ܕܗܘܐ ܠܢ؟ ܐܬܚ ܐܡܪ ܕܪܓܐ ܕܣܚܝܬܐ، ܕܐܟܝ ܒܐܡܪܚ ܕܪܓܐ ܕܣܚܝܬܐ؟ ܕܪܓܐ ܕܣܚܝܬܐ ܒܫܩܠܢ ܐܘ ܡܢܝܢܐ ܟܡܐ ܝܠܗ؟ 2. ܚܪܬܐ 3، ܚܪܬܐ 7، ܚܪܬܐ ܟܡ x ܠܝܬ ܠܝ ܠܗ؟ 0. ܐܢܐ ܝܠܗ ܚܪܬܐ ܕܪܓܐ ܕܣܚܝܬܐ، ܟܠ ܣܚܐ ܘܕܪܓܐ ܕܝܗ. ܚܪܬܐ ܡܐ ܒܕ ܐܡܪܢ؟ ܕܐܡܪܚ ܐܬܐ ܝܠܗ ܡܢ ܕܪܓܐ ܘܒܘܫ ܓܘܪܐ ܐܝܡܐ ܝܠܗ؟ x ܐܝܬܠܗ ܐܘܣܐ ܒܘܫ ܓܘܪܐ 7، ܝܠܗ ܡܢ ܕܪܓܐ ܕ7. ܐܝܢܐ ܕܪܓܐ ܕܝܗ ܦܠܛܠܢ ܡܢ ܕܪܓܐ ܕ7. ܕܝܗ ܟܘܢܫܐ ܕܣܚܝܬܐ ܘܒܘܨܪܝ. ܟܘܢܫܐ ܕܣܚܝܬܐ ܘܒܘܨܪܝ. ܕܐܟܝ ܕܝܡܐ؟ ܟܘܢܫܐ ܕܣܚܝܬܐ ܘܒܘܨܪܝ. ܐܢ ܫܩܠ ܠܢ ܟܘܢܫܐ ܩܕܡܝܐ ܕܣܚܝܬܐ، ܗܘ ܒܝܗܒܠ ܠܢ ܐܝ ܚܕ ܣܚܝܬܐ ܘܐܝܐ ܚܕ ܣܚܝܬܐ ܐܚܪܬܐ ܘܐܡܪ ܡܓܡܥ ܠܗܝ. ܕܐܟܝ ܒܥܒܕܚ ܠܗܝ؟ ܦܠܛܚ ܟܘܢܫܝ. ܗܘܠ ܗܝܠܢ 2x ܐܘܣ 4، ܐܘܐ نسيت ܦܬ 149. 2x ܐܘܣ 4 ܝܬܝܪ 4x ܡܩܦܣܐ ܝܬܝܪ 5x ܒܨܪ 2. ܟܘܢܫܐ ܓܠܘܙܐ 2x ܐܘܣ 4، ܓܠܘܙܐ 2x ܐܘܣ 4 ܒܨܪ 7x ܡܪܒܥܐ ܝܬܝܪ 8x ܒܨܪ 10. ܐܢܐ ܐܝܐ ܣܚܝܬܐ ܕܐܟܝ ܡܓܡܥܚ ܠܗ؟ ܩܐ ܟܘܢܫܐ ܣܚܝܬܐ، ܕܐܟܝ ܥܒܕܚ ܠܗ ܟܘܢܫܐ ܘܒܘܨܪ ܣܚܝܬܐ؟ ܟܠ ܣܚܝܬܐ ܘܕܪܓܐ ܕܝܗ، ܕܪܓܐ ܕܡܝܐ ܡܓܡܥܚ ܠܗ ܡܘܚܕܕܐ. ܐܡܪܢ ܐܘܐ ܕܪܓܐ ܕ4 ܝܠܗ، ܒܚܙܚ ܡܓܡܥܢ ܠܗ ܡܢ ܕܐܘܐ ܕܪܓܐ ܕ4. ܐܢܐ ܒܚܙܚ ܐܝܐ ܕܪܓܐ ܕ3 ܝܠܗ، ܐܝܬܠܝ ܐܟܐ ܕܪܓܐ ܕ3؟ ܠܐ، ܐܝܕܢ ܗܪ ܒܟܬܒܢ ܠܗ ܡܚ ܓܢܗ. ܚܙܚ x ܕܪܓܐ ܕ1 ܝܠܗ، ܐܝܐ. ܐܝܕܢ ܐܝܐ ܡܓܡܥܚ ܠܗ ܡܢ ܕܐܝܐ. ܚܙܚ ܐܘ ܡܢܝܢܐ ܣܬܝܬܐ ܡܓܡܥܢ ܠܗ ܡܢ ܡܢܝܢܐ ܣܬܝܬܐ. ܐܝܐ ܝܠܗ ܟܘܢܫܐ ܡܐ؟ ܣܚܝܬܐ. ܟܘܢܫܐ ܕܣܚܝܬܐ. ܐܝܕܢ ܕܐܟܝ ܥܒܕܚ ܠܗ ܫܪܝܐ؟ ܫܩܠܚ ܟܠ ܚܕ ܡܘܚܕܕܐ، ܦܝܫܐ 2x ܐܘܣ 4 ܝܬܝܪ ܓܠܘܙܐ 2x ܐܘܣ 4. ܐܬܚ 4x ܐܘܣ 3، ܐܟܐ ܐܝܬܠܝ؟ ܠܐ، ܐܝܕܢ ܗܪ ܡܚ ܓܢܗ ܒܫܒܩܢ ܠܗ ܝܬܝܪ. ܐܟܐ 5x ܐܘܣ 1، ܡܓܡܥܢ ܠܗ ܡܢ ܕܐܝܡܐ؟ ܡܢ ܕܐܝܐ ܓܠܘܙܐ 7، sorry. ܐܟܐ ܠܝܬܠܝ، ܐܟܐ ܗܝܟ. 5x ܐܘܣ 1، ܠܝܬܠܝ ܡܢ ܟܘ ܚܕ ܡܓܡܥܢ ܠܗ، ܫܒܩܢ ܠܗ ܕܝܗ. ܚܪܬܐ ܐܬܚ ܫܩܠܚ ܐܘܣ ܒܘܫ ܙܥܘܪܐ. ܐܢ ܫܩܠܚ ܠܗ ܩܡ ܐܝܐ ܕܐܟܝ ܕܝܠܗ ܡܨܠܚ ܠܗ، ܐܢ ܗܘܠܗ ܐܟܐ 5x ܘܐܝܐ ܡܓܡܥܚ ܠܗ ܡܘܚܕܕܐ. ܒܣ ܐܟܐ ܠܝܬܠܝ ܐܣܐ ܕܪܓܐ 2، ܘܐܟܐ ܐܝܬܠܝ ܕܪܓܐ 2، ܐܝܕܢ ܟܬܒܢ ܠܗ. ܟܡܐ ܝܠܗ؟ ܓܠܘܙܐ 7x ܐܘܣ 2. ܐܢ ܗܘܝܐ ܗܘܐ ܠܢ ܚܕ x ܐܘܣ 2 ܡܓܡܥܚ ܗܘܐ ܠܗ ܡܘܚܕܕܐ. ܡܕܡ ܕܠܝܬ ܠܗ، ناخذ ܡܚ ܓܢܗ. ܚܙܝ ܐܘܐ ܗܡ ܟܬܒܢ ܠܗ. ܐܘܐ ܟܬܒܢ ܠܗ. ܕܝܐ، ܐܝܡܢ ܐܝܬܠܝ 5 X، ܓܡܥܚ ܠܗ ܡܢ 8 X. ܐܟܐ ܐܝܬܠܝ ܓܠܘܙܐ 2، ܓܡܥܢ ܠܗ ܡܢ ܓܠܘܙܐ 10. ܓܠܘܙܐ 2، ܓܡܥܢ ܠܗ ܡܢ ܓܠܘܙܐ 10. ܚܙܘ، ܐܢܐ ܡܓܡܥܚ ܠܗ ܡܘܚܪܙܐ ܐܣܐ ܕܡܝܝܐ. ܐܘܐ ܠܝܬ ܠܗ ܐܣܐ ܐܟܐ ܒܓܢܗ. ܐܘܐ ܠܝܬ ܠܗ ܐܣܐ ܐܟܐ ܒܓܢܗ. ܐܘܐ ܘܐܘܐ ܡܓܡܥܚ ܠܗ ܡܘܚܪܙܐ. ܐܘܐ ܘܐܘܐ ܡܓܡܥܚ ܠܗ ܡܘܚܪܙܐ. ܟܠ ܚܕ ܘܕܪܓܐ ܕܡܝܝܐ ܥܡ ܚܕܕܐ. ܕܝܐ، 2 X ܐܣ 4. ܐܙܠܝ ܡܢܝܗܝ 2 X ܐܣ 4، ܝܥܢܝ ܟܡܝܘܬܐ، ܐܙܠܐ ܡܢܗ ܗܪ ܗܘ ܟܡܝܘܬܐ. ܐܝܕܢ ܟܠܝܗܝ ܒܐܙܠܝ ܡܘܚܪܙܐ. ܦܐܫ 0. ܐܟܐ 4 X ܡܪܒܥܐ ܗܪ ܡܚ ܓܢܗ ܒܨܪ 7 X ܡܪܒܥܐ. ܕܐܬܚ ܐܣܐ ܕܡܝܝܐ X ܚܕ ܐܣ ܚܕ. ܕܐܟܝ ܡܓܡܥܝ؟ ܒܣ ܥܘܕܐ ܡܓܡܥܚ. ܕܐܟܝ؟ ܐܘܐ ܦܠܛ ܡܫܘܬܦܐ 8 ܝܬܪ، 5 ܝܬܪ 8، 13. ܐܝܕܢ ܦܝܫܐ 13 X. ܐܟܐ ܐܝܬܠܝ ܓܠܘܙܐ 2 ܘܓܠܘܙܐ 10، ܦܝܫܐ ܓܠܘܙܐ 12. ܐܝܐ ܝܠܗ ܟܘܢܫܐ ܒܝܢ ܬܪܝܢ ܣܚܝܬ̈ܐ. ܐܘܐ ܚܕ ܣܚܝܬܐ، ܐܝܐ ܚܕ ܣܚܝܬܐ، ܘܐܘܐ ܦܠܛ ܠܗ ܟܘܢܫܐ ܒܝܢ ܬܪܝܢ ܣܚܝܬ̈ܐ. ܕܝܐ، ܐܢܐ ܐܣ̈ܐ ܠܐ ܒܪܝܐ ܓܡܥܚ ܠܗܝ ܡܘܚܕܕܐ. ܐܢ ܝܗܒܠܢ ܗܕܟܐ، ܐܡܪ ܡܐ ܝܠܗ ܕܪܓܐ ܕܝܗ، ܒܚܙܢ ܕܪܓܐ ܒܘܫ ܓܘܪܐ ܦܝܫܐ 4. ܕܝܗ ܒܟܠܚ ܗܕܟܐ ܣܒܒ ܠܐ ܡܨܚ ܡܓܡܥܚ ܠܗܝ ܝܢ ܡܒܨܪܚ ܠܗܝ ܐܢ ܐܣ̈ܐ ܠܐ ܗܘܝ ܡܘܚܕܕܐ، ܕܡܝܝܐ. ܐܝܐ ܐܣ 3 ܝܠܗ، ܐܝܐ ܐܣ 2، ܐܝܕܢ ܠܐ ܡܨܚ ܡܓܡܥܚ ܠܗܝ. ܐܝܐ ܘܐܝܐ ܠܐ ܡܨܚ، ܐܝܐ ܘܐܝܐ ܠܐ ܡܨܚ، ܒܟܠܚ ܗܕܟܐ. ܐܝܕܢ ܐܝܐ ܝܠܗ ܫܪܝܐ. ܡܐ؟ ܟܘܢܫܐ ܒܝܢ ܬܪܝܢ ܣܚܝܬ̈ܐ. ܐܢ ܝܗܒܠܢ ܛܘܦܣܐ، ܡܐ، ܕܐܟܝ ܒܫܪܚ ܒܘܨܪܐ ܒܝܢ ܬܪܝܢ ܣܚܝܬ̈ܐ. ܐܘ ܝܗܒܠܢ ܬܪܝ ܣܚܝܬ̈ܐ، ܘܡܐ ܗܘ ܡܐ ܒܝܢܝܗܝ ܒܘܨܪܐ. ܕܐܟܝ ܕܝܡܐ ܛܘܦܣܐ. ܛܘܦܣܐ ܗܘܠ ܝܗܒܠܢ 3 X ܡܪܒܥܐ ܡܩܦܣܐ ܒܨܪ 12 X ܡܪܒܥܐ ܝܬܝܪ 5 X ܝܬܝܪ 1. ܐܟܐ ܗܘܠ ܝܠܢ ܒܨܪ. ܐܝܡܐ ܣܚܝܬܐ؟ ܓܠܘܙܐ X ܡܪܒܥܐ ܝܬܝܪ 5 X ܝܬܝܪ 8. ܐܝܐ ܕܐܟܝ ܥܒܕܚ ܒܘܨܪܐ ܡܐ ܒܝܢ ܕܐܢܐ ܬܪܝܢ ܣܚܝܬ̈ܐ. ܒܘܨܪܐ ܒܝܢ ܬܪܝܢ ܣܚܝܬ̈ܐ. ܡܐ ܒܬ ܥܒܕܚ؟ ܗܪ ܡܚ ܟܘܢܫܐ. ܣܚܝܬܐ ܥܒܕܚ ܠܗ ܟܠ ܐܣܐ ܕܡܝܝܐ ܒܫܩܠܚ ܠܗ ܡܢ ܚܕܕܐ. ܒܣ ܚܕ ܦܣܘܥܬܐ ܐܝܬܠܢ ܙܘܕܢܬܐ. ܡܐ؟ ܐܘܐ ܒܨܪ ܥܒܕܢ ܠܗ ܥܦ ܕܟܠܗ ܐܝ ܡܬܦܪܫܐ، ܟܠܗ ܣܚܝܬܐ. ܝܥܢܝ ܐܘܐ ܒܨܪ ܥܒܕܢ ܠܗ ܥܦ ܒܕܐܘܐ ܣܚܐ، ܘܥܦ ܒܕܐܘܐ ܣܚܐ، ܘܥܦ ܒܕܐܘܐ ܣܚܐ، ܘܚܪܬܐ ܒܫܪܚ ܠܗ ܡܚ ܕܐܝܐ. ܦܝܫܐ ܫܪܝܐ 3 X ܐܣ 3 ܒܨܪ 12 X ܐܣ 2 ܝܬܝܪ 5 X ܝܬܝܪ 1. ܐܝ ܡܚ ܓܢܗ. ܐܝܟ ܐܘܐ ܥܒܕܢ ܒܨܪ، ܒܨܪ ܒܘܬ ܒܨܪ ܦܝܫܐ ܝܬܝܪ X ܡܪܒܥܐ. ܒܨܪ ܒܘܬ 5 ܓܠܘܙܐ 5 X. ܒܨܪ ܒܘܬ ܕܐܝܐ ܓܠܘܙܐ 8. ܕܝܡܐ ܒܬ ܥܒܕܚ؟ ܐܣ 3 ܒܫܩܠܢ ܡܢ ܕܝܡܐ ܐܣ 3 ܠܝܬ ܠܢ، ܐܝ ܟܬܒܢ ܡܚ ܓܢܗ. 3 X ܡܩܦܣܐ. ܐܝܐ ܐܣ 2، ܒܚܙܢ ܐܝܟܐ ܐܝܬܠܝ ܐܣ 2، ܐܢܐ ܬܪܝ ܒܫܩܠܚ ܠܗܝ ܡܘܚܕܕܐ. ܐܝܐ ܘܐܝܐ ܒܫܩܠܚ ܠܗܝ ܡܘܚܕܕܐ. ܐܢܐ ܬܪܝ ܡܘܚܕܕܐ. ܟܡܐ ܦܝܫܐ؟ ܐܟܐ ܐܝܬܠܝ ܓܠܘܙܐ 12 X ܡܪܒܥܐ، ܘܐܟܐ ܐܝܬܠܝ ܣܝܘܡܐ 1 X ܡܪܒܥܐ. ܐܝܕܢ ܚܕ ܒܐܙܠ ܡܢܗ ܦܝܫܐ ܓܠܘܙܐ 11 X ܡܪܒܥܐ. ܐܘܐ ܐܝܬܠܝ ܣܚܐ، ܐܣ x 1، ܘܐܘܐ ܐܝܬܠܝ ܐܣ x 1. 5 ܒ5 نفس ܠܚܕܐ، ܚܕ ܣܝܘܡܐ ܚܕ ܓܠܘܙܐ، إذن ܒܐܙܠܝ ܡܘܚܕܕܐ. ܐܟܐ ܐܝܬܠܝ ܡܢܝܢܐ، ܡܢ ܕܡܢܝܢܐ، ܕܐܟܝ ܦܝܫܐ؟ ܐܘܐ ܐܝܬܠܝ ܣܝܘܡܐ 1، ܐܟܐ ܐܝܬܠܝ ܓܠܘܙܐ 8، ܦܝܫܐ ܓܠܘܙܐ 7. ܐܝܐ ܣܚܝܬܐ ܕܝܗ ܒܘܨܪܐ ܒܝܢ ܬܪܝ ܢܣܚܝܬ̈ܐ، ܦܠܛܠܗ ܐܝܐ. ܕܪܓܐ ܕܝܗ ܝܠܗ ܡܢ ܕܪܓܐ ܬܠܝܬܝܐ. ܐܝܐ ܝܠܗ ܣܚܝܬܐ. ܕܪܫܐ ܬܪܝܢܐ ܗܘܐ ܠܢ ܐܬܐ ܣܚܝܬܐ، ܐܬܐ ܣܚܝܬܐ، ܕܐܟܝ ܝܠܗ؟ ܐܦ ܗܘܠܡܝ ܠܢ، ܦܝܫܐ ܡܐ ܒܣ ܒܟܬܒܚ f of x ܫܘܝ ܘܒܝܗܒܠ ܠܢ ܗܕܟܐ ܣܚܝܬܐ. f of x ܫܘܝ ܘܒܟܬܒܚ ܠܗ ܡܚܕܢܐ ܣܚܝܬܐ، ܒܣ ܒܘܫ ܠܐ ܚܘܡܬܐ ܕܐܟܝ ܝܠܗ؟ ܐܣܐ، ܟܠ ܐܣܐ ܒܘܫ ܓܘܪܐ ܩܕܡܝܐ ܒܟܬܒܚ ܠܗ، ܗܠ ܡܛܚ ܠܐܣܐ ܒܘܫ ܙܥܘܪܐ. ܐܝܐ ܝܠܗ ܐܬܐ ܣܚܝܬܐ، ܝܥܢܝ ܡܐ f of x ܫܘܝ ܗܕܟܐ، ܝܢ y ܫܘܝ، ܚܙܚ ܡܐ ܣܚܝܬܐ ܒܝܗܒܠ ܠܢ. y ܫܘܝ، ܚܙܚ ܡܐ ܣܚܝܬܐ ܒܝܗܒܠ ܠܢ. ܐܟܐ ܡܐ ܛܠܒܐ ܡܢܢ؟ ܗܘܠܗܝ ܠܢ ܛܘܦܣܐ ܩܕܡܝܐ ܗܘܠ ܡܪܐ، ܪܫܘܡ ܒܘܝܢܐ ܕܟܠ ܐܬܐ، ܘܦܪܫ ܗܢܐ ܒܘܝܢܐ ܗܢܐ ܐܣܟܝܡܐ ܕܐܟܝ ܗܘܠܗܝ ܠܢ؟ y ܫܘܝ y ܫܘܝ 3 x ܡܩܦܣܐ، ܒܣܪ 5 x ܡܪܒܥܐ، ܒܣܪ 2 x ܝܬܝܪ 1. ܗܘܠܗܝ ܠܢ ܐܬܐ ܣܚܝܬܐ. ܕܝܗ ܒܕ ܥܒܕܚ. ܙܘܡܘ ܐܟܐ. ܐܚܢܝ ܡܫܟܚܝ ܠܗ ܐܬܐ ܕܝܢ ܡܐ f of x ܫܘܝ x، ܐܘܐ ܝܠܗ ܐܬܐ ܚܛܝܬܐ ܡܢ ܐܝܬܠܚ ܥܠ. ܦܝܫܐ، ܐܢ ܫܩܠܚ ܐܬܐ ܡܪܒܥܝܬܐ، ܐܝܐ ܝܠܗ ܒܘܝܢܐ ܕܝܗ ܗܕܟܐ. ܐܝܐ ܝܠܗ ܐܬܐ ܡܪܒܥܝܬܐ. ܐܝܐ ܝܠܗ ܐܬܐ ܣܚܝܬܐ. ܐܝܐ ܝܠܗ ܐܬܐ ܣܚܝܬܐ. ܟܠܝܗܝ ܐܣ 1 ܘ2 ܘ3 ܘ10 ܘ100 ܝܠܗ ܐܬܐ ܣܚܝܐ. ܒܣ ܠܐ ܗܘܝܐ ܐܬܐ ܚܘܬ ܥܩܪܐ، ܝܢ ܐܬܐ ܗܘܝܐ ܚܘܬ ܬܒܪܐ، ܐܢܝ ܠܐ ܝܠܗ ܐܬܐ ܣܚܝܐ. ܐܢ ܗܝ ܓܘ ܓܪܝܕܐ ܘܐܢܐ. ܐܝܡܐ ܐܬܐ ܐܚܪܝܬܐ ܫܩܠܚ، ܐܬܐ ܡܢ ܕܪܓܐ ܬܠܝܬܝܐ. ܐܬܐ ܡܢ ܕܪܓܐ ܬܠܝܬܝܐ ܒܘܝܢܐ ܕܝܗ ܝܠܗ ܡܢ ܐܠܬܚ ܒܗܘܐ ܣܩܐ ܠܣܝܦܪ، ܡܢ ܣܝܦܪ ܒܗܘܐ ܣܩܐ ܠܥܠ. ܝܥܢܝ ܒܘܝܢܐ ܕܝܢ ܦܐܫ ܚܕ ܚܛܐ ܗܕܟܐ ܘܚܕ ܚܛܐ ܗܕܟܐ. ܕܐܘܐ ܗܘܐ ܫܝܦܐ ܡܢ ܐܟܐ ܟܬܝܒܐ ܐܟܐ. ܐܝ ܝܠܗ ܐܬܐ ܡܢ ܕܪܓܐ ܬܠܝܬܝܐ. ܐܢ ܗܘܐ ܡܢܝܢܐ ܣܝܘܡܐ، ܡܢ ܐܠܬܚ ܒܗܘܝܐ ܣܩܐ ܠܥܠ. ܐܢ ܗܘܝܐ ܫܚܠܦܝܬܐ، ܝܥܢܝ ܥܛܦܬܐ، ܐܢ ܗܘܐ ܚܕ ܓܠܘܙܐ ܩܕܡ ܡܢܗ، ܐܢ ܗܘܐ ܚܕ ܓܠܘܙܐ ܩܕܡ ܡܢܗ، ܐܦ ܐܘܐ ܦܝܫܐ ܥܛܦܬܐ ܕܐܘܐ ܒܘܝܢܐ، ܦܐܫ ܒܘܝܢܐ ܕܝܢ ܗܕܟܐ ܘܚܪܬܐ ܒܨܠܐ. إذن ܐܝܐ ܒܘܝܢܐ ܕܐܬܐ ܡܢ ܕܪܓܐ ܬܠܝܬܝܐ. ܕܝܗ ܡܐ ܛܠܒܐ ܡܢܢ؟ ܗܘܠ ܡܪܐ ܪܫܡ ܠܗ ܒܘܝܢܐ ܕܐܝ ܐܬܐ. إذن ܥܕܢܐ ܕܚܙܢ ܐܬܐ ܕܝܢ ܡܢ ܕܪܓܐ ܕܟܡܐ ܝܠܗ؟ ܡܢ ܕܪܓܐ ܬܠܝܬܝܐ. ܒܘܝܢܐ ܕܝܗ ܕܐܟܝ ܒܗܘܐ، ܒܣ ܚܕ فكرة ܕܗܘܐ ܠܢ ܐܠܗ ܕܝܗ. ܒܘܝܢܐ ܕܐܝ ܐܬܐ ܒܗܘܐ ܡܢ ܐܠܬܚ ܣܩܐ ܠܥܠ، ܒܣ ܠܝܬ ܚܕ ܠܝܟܐ ܣܩܐ، ܘܚܪܬܐ ܒܢܚܬ، ܘܚܪܬܐ ܒܐܣܩ. ܝܥܢܝ ܦܐܫ ܕܐܟܝ ܐܣܟܝܡܐ ܕܐܢ ܕܐܟܝ ܕܐܘܐ. ܐܢ ܗܘܐ ܒܓܢ ܕܝܗ ܦܐܫ ܐܟܐ ܒܥܒܪܟ 0 ܘܒܐܣܩ ܗܘܐ، ܒܣ ܡܕܡ ܕܝܠܗ ܝܬܝܪ ܘܒܨܪ ܐܢܐ ܟܡܝܘܬܐ ܡܢܗ، إذن ܡܫܚܠܦ ܒܘܝܢܐ ܕܝܗ. ܐܝܟܐ ܠܣܩܠܒܐ ܘܗܕܟܐ ܒܬܠܐ، ܐܢܝ ܓܪܓ ܕܐܟܝ ܡܢܬܚܒܢܝ حسب ܕܝܘܟܘܢ، ܕܐܟܝ ܡܢܬܚܒܚ ܠܗܝ، ܡܐ ܕܐܟܝ ܒܪܫܡܚ ܠܒܘܝܢܐ ܕܐܬܐ، ܐܚܢܝ ܓܪܓ ܗܘܐ ܠܢ ܚܕ ܬܚܡܢܬܐ ܐܠܗ ܕܝܗ، ܡܪܝܢܝ ܐܣܟܝܡ ܕܝܗ ܗܕܟܐ ܒܗܘܐ. ܘܕܐܟܝ ܒܝܕܥܢ ܡܬܒܚ ܚܕܟܡܐ ܢܘܩܙ̈ܐ ܒܫܩܠܚ ܩܐ x، ܡܬܒܚ ܠܗ ܓܘ ܐܬܐ، ܦܠܛܐ ܠܢ ܫܘܝܘܬܐ ܕܕܘ ܢܘܩܙܐ، ܦܠܛܐ ܠܢ y. إذن x ܘy ܐܘ ܚܕ ܢܘܩܙܐ. ܘܗܪ ܗܕܟ ܒܫܩܠܚ ܟܡܐ ܕܢܘܩܙ̈ܐ ܫܩܠܚ ܒܘܫ ܪܒܐ، ܒܘܝܢܐ ܕܝܢ ܦܐܫ ܒܘܫ ܬܪܝܨܐ، ܒܘܫ ܝܕܝܥܐ. ܘܐܢ ܐܬܐ ܡܢ ܕܪܓܐ ܬܠܝܬܝܐ، ܐܢ ܫܩܠܚ ܫܒܥܐ ܢܘܩܙ̈ܐ ܩܐ ܫܘܝܬܐ ܕx ܒܘܫ ܠܐ ܚܘܡܬܐ ܝܠܗ. ܝܥܢܝ ܐܢ ܫܩܠ ܠܝ x، ܚܙܐ ܡܐ ܫܘܝܬܐ، y ܡܬܒܢܗ ܓܘ ܐܬܐ، ܚܙܐ ܟܡܐ ܦܠܛܐ ܠܝ. ܐܝܐ x ܘܐܝ y. ܘܦܠܛ ܠܝ ܢܘܩܙ̈ܐ. ܘܚܪܬܐ ܡܡܛܢ ܒܘܝܢܐ ܠܕܐܢܝ ܢܘܩܙ̈ܐ ܠܚܕܕܐ، ܦܐܫ ܒܘܝܢܐ ܕܝܗ ܗܕܟܐ. ܐܝܕܢ ܕܐܟܝ ܥܒܕܚ ܠܗ؟ ܡܬܚ ܫܘܝܬܐ ܩܐ x. ܝܥܢܝ مثلا ܛܘܦܣܐ ܐܢ ܫܩܠ ܠܝ ܫܘܝܬܐ ܣܝܦܪ. ܣܝܦܪ ܡܩܦܣܐ ܗܪ ܣܝܦܪ. ܐܟܐ ܫ ܣܝܦܪ، ܐܟܐ ܣܝܦܪ. ܝܬܝܪ ܚܕ. ܐܝܕܢ y ܦܝܫ ܠܗ ܚܕ. ܥܕܢܐ ܕx ܫܩܠ ܠܝ ܣܝܦܪ، y ܦܠܛܐ ܠܝ ܫܘܝܬܐ ܕܝܗ ܚܕ. ܐܝܟܐ ܒܪܫܡܚ ܠܗ ܒܘܝܢܐ ܕܐܬܐ ܕܝܢ؟ ܕܐܟܝ ܒܪܫܡܚ ܠܗ ܒܘܝܢܐ ܕܐܬܐ ܕܝܢ؟ ܐܟܐ ܗܘܠ ܢܘܩܙܐ ܩܕܡܝܐ ܣܝܦܪ ܒܚܕ، x ܣܝܦܪ، ܠܐ ܝܙܠ ܝܡܝܢܐ ܘܣܡܠܐ، y ܚܕ ܚܕܝܘܬܐ. ܐܝܕܢ ܐܘ ܚܕ ܢܘܩܙܐ ܐܟܐ. ܐܢ x ܫܩܠܚ ܚܕ، ܦܝܫܐ ܚܕ ܡܩܦܣܐ ܚܕ، ܒܘܬ ܬܠܬܐ، ܬܠܬܐ، ܒܨܪ. ܚܕ ܡܪܒܥܐ ܚܕ، ܒܘܬ ܚܡܫܐ، ܐܝ ܚܡܫܐ. ܐܝ y ܗܐ. ܒܨܪ. ܚܕ ܒܘܬ ܕܐܝ ܬܪܝ ܗܘܠܗ ܒܨܪ ܡܟܬܢܐ ܬܪܝ. ܝܬܝܪ ܚܕ. ܬܠܬܐ ܒܨܪ ܚܡܫܐ، ܓܠܘܙܐ ܬܪܝ، ܘܓܠܘܙܐ ܬܪܝ، ܓܠܘܙܐ ܐܪܒܥܐ، ܘܚܕ، ܓܠܘܙܐ ܬܠܬܐ. ܐܝܕܢ ܓܠܘܙܐ ܬܠܬܐ. ܢܘܩܙܐ ܕܝܢ ܗܘܠ ܦܝܫܐ x ܚܕ، y ܓܠܘܙܐ ܬܠܬܐ. y ܓܠܘܙܐ ܬܠܬܐ. ܐܢ x ܫܩܠ ܠܢ ܬܪܝ، ܡܬܒ ܠܗ ܓܘ ܐܬܐ. ܐܢ x ܫܩܠ ܠܢ ܬܪܝ، y ܟܡܐ ܦܠܛܐ y؟ ܦܝܫܐ ܬܪܝ ܡܩܦܣܐ ܬܡܢܝܐ، ܒܘܬ ܬܠܬܐ 24، ܒܨܪ. ܬܪܝ ܡܪܒܥܐ ܐܪܒܥܐ، ܒܘܬ ܚܡܫܐ 20، ܒܨܪ ܬܪܝ، ܒܘܬ ܬܪܝ ܐܪܒܥܐ، ܝܬܝܪ ܚܕ. 24 ܒܨܪ 20 ܐܪܒܥܐ. ܒܨܪ ܐܪܒܥܐ، ܟܡܐ ܦܝܫ ܠܗ؟ 24 ܒܨܪ 20، ܐܟܐ ܟܡܐ ܐܡܪܢ؟ ܐܪܒܥܐ، ܐܪܒܥܐ ܒܕܐܝܐ ܦܝܫܐ 20، ܐܟܐ ܦܝܫ ܠܢ ܬܪܝ ܒܕܐܝܐ ܐܪܒܥܐ، 24 ܒܨܪ 20 ܐܪܒܥܐ، ܒܨܪ ܐܪܒܥܐ ܣܝܦܪ، ܝܬܝܪ ܚܕ، ܚܕ. ܐܝܕܢ ܐܝ ܦܝܫ ܠܗ ܚܕ. ܐܢ ܫܩܠ ܠܝ ܫܘܝܘܬܐ ܕx ܬܪܝ، y ܦܝܫܐ ܠܢ ܚܕ. ܘܐܢ ܫܩܠ ܠܢ، ܘܗܪ ܗܕܟ ܫܩܠܢ ܐܝܓܗ ܓܠܘܙܐ، ܫܩܠܚ ܬܠܬܐ ܓܝ مثلا، ܗܐ ܫܩܠܚ ܬܠܬܐ. ܟܡܐ ܦܝܫܐ؟ ܬܠܬܐ ܡܩܦܣܐ 27 ܒܕܐܝܐ 81 ܘܗܪ ܗܕܟܐ. ܚܙܐ ܟܡܐ ܦܠܛܐ ܠܝ ܫܘܝܘܬܐ. ܚܪܬܐ ܫܩܠܢ ܡܢܝܢܐ ܓܠܘܙܐ، ܓܠܘܙܐ ܚܕ. ܘܡܬܒܢ ܥܒܕܢ ܡܚܠܦܬܐ. ܒܘܝܢܐ ܕܝܢ ܦܐܫ ܡܐ؟ ܡܡܛܚ ܠܗ ܐܬܐ ܠܚܕܕܐ، ܦܐܫ ܠܢ ܒܘܝܢܐ ܕܝܢ ܒܗܘ ܐܣܟܝܡܐ. ܒܣ ܡܐ؟ ܢܘܩܙܐ ܓܪܓ ܡܐ بالضبط ܠܐ ܡܨܚ ܥܒܕܚ ܠܗ ܚܙܚ ܐܝܟܐ ܝܠܗ ܢܦܠܐ ܐܝ ܫܘܝܘܬܐ ܩܠܒܐ ܘܗܕܟܐ. ܒܣ ܒܘܝܢܐ ܕܝܢ واضح ܒܬ ܗܘܐ ܚܕ ܢܘܩܙܐ ܐܟܐ، ܚܕ ܢܘܩܙܐ ܐܟܐ، ܗܕܟܐ ܚܕ ܢܘܩܙܐ ܐܟܐ ܒܢܦܠ ܚܕ ܐܟܐ، ܚܕ ܐܟܐ، ܚܕ ܐܟܐ، ܘܚܕ ܐܟܐ، ܘܚܕ ܐܟܐ ܘܗܕܟܐ. ܡܡܛܚ ܠܗ ܠܚܕܕܐ، ܝܥܢܝ ܦܐܫ ܒشكل ܕܝܡܐ ܐܣܟܝܡܐ ܕN. ܐܝ ܝܠܗ ܪܫܡܬܐ ܒܘܝܢܐ ܕܐܬܐ ܡܢ ܕܪܓܐ ܬܠܝܬܝܐ. ܪܫܡܬܐ ܕܒܘܝܢܐ ܕܐܬܐ ܡܢ ܕܪܓܐ ܬܠܝܬܝܐ. ܡܢ ܕܪܓܐ ܪܒܝܥܝܐ، ܒܘܝܢܐ ܕܐܬܐ ܡܢ ܕܪܓܐ ܪܒܝܥܝܐ، f of x ܐܬܐ ܕܝܡܐ ܡܢ ܕܪܓܐ ܪܒܝܥܝܐ، ܝܠܗ ܒܘܝܢܐ ܕܝܗ ܕܐܟܝ؟ ܬܪܝ ܒܘܝܢܐ ܐܝܬܠܢ. ܐܢ ܗܘܝܐ x ܐܘܣ ܐܪܒܥܐ ܒܣ، ܦܐܫ ܐܣܟܝܡܐ ܕܝܢ ܕܐܟܝ ܐܬܐ ܡܪܒܥܝܬܐ، ܒܣ ܡܐ ܒܘܫ ܩܘܪܒܐ ܠܚܛܐ ܕy. ܗܕܟܐ. ܐܢ ܗܘܝܐ مثلا x ܒܨܪ ܚܕ ܘܚܪܬܐ ܐܪܒܥܐ، ܐܢܐ ܐܬܐ ܕܐܟܝ ܗܘܐ؟ ܒܐܙܠ ܝܡܝܢܐ ܚܕ ܚܕܝܘܬܐ، ܚܕ ܚܕܝܘܬܐ ܒܐܙܠ ܝܡܝܢܐ ܘܦܝܫܐ ܗܕܟܐ ܒܘܝܢܐ ܕܝܢ. ܐܢܐ ܐܬܐ ܡܢ ܕܪܓܐ ܕܐܪܒܥܐ. ܐܢ ܗܘܐ ܒܨܪ x ܡܩܦܣܐ ܘܐܢܐ ܡܢܕܝܢ̈ܐ ܡܢ ܕܝܗ، ܝܥܢܝ ܣܚܚ ܠܢ ܗܘܐ ܠܢ مثلا ܒܨܪ x ܡܩܦܣܐ ܘܝܬܝܪ x ܡܪܒܥܐ ܘܐܢܐ، ܕܐܟܝ ܦܝܫܐ ܐܣܟܝܡܐ ܕܐܝܐ ܐܬܐ ܕܝܢ؟ ܐܡܪܢܝ ܬܪܝ ܐܬܐ، ܐܘ ܚܕ ܐܣܟܝܡܐ، ܘܐܚܪܬܐ ܒܐܣܟܝܡܐ ܕw ܗܕܟܐ ܒܗܘܐ. ܐܝܓܗ ܚܨܐ ܐܝܟܐ ܝܠܗ ܥܒܪܐ ܘܐܝܟܐ ܦܠܛܐ، ܒܣ ܒܘܝܢܐ ܒܗܘܐ ܒܗܘ ܐܣܟܝܡܐ. ܘܐܢ ܗܘ ܓܠܘܙܐ، ܐܝ ܐܬܐ ܒܩܠܒܐ، ܘܐܢ ܗܘܝܐ ܒܐܣܟܝܡܐ ܕܐܢܝ، مثلا x ܐܪܒܥܐ ܒܨܪ x مربع ܘܗܕܟܐ. ܒܩܠܒܐ ܡܢ W ܦܝܫܐ ܐܣܟܝܡܐ ܕN. ܗܠ ܠܐܟܐ ܕܪܫܐ ܕܝܢ، ܥܕܢܐ ܕܕܪܫܐ ܦܪܩܐ ܝܠܗ، ܗܠ ܫܪܚ ܕܪܫܐ ܐܬܐ.